ມີຄົນຢູ່ຢູ່ຈ້າ. ປາດ ສຽງມາຫວານແທ້ ແຕ່ສຽງກະຫວານສ່ຳນີ້ ອັນນັ້ນຊິຫວານສ່ຳໃດ? ຕ້ອງລອງເບິ່ງກ່ອນ. ອາຈາ ອ້າວ ໂວ້ຍ ເຈົ້າ. ຂ້ອຍຊື່ທອງພັນ. ໂອ້ ໂອ້ ໂອ້. ແມ່ນເຈົ້າເປັນໃຜມາແຕ່ໃສລະນີ້? ເອື້ອຍທອງພັນ. ແມ່ນຈ້າ. ເຈົ້າເບິ່ງຄັກໆ ເຈົ້າຈຳຂ້ອຍບໍ່ໄດ້ຕິ? ເອື້ອຍຄົນບ້ານດຽວກັນແໝ. ຄິດຄັກໆ ເບິ່ງຄັກໆ ເບິ່ງໃຫ້ມັນຊັດ. ໜ້າເຈົ້າກໍຄືຄຸ້ນໆຢູ່ນະ. ບໍ່ຄຸ້ນຈັ່ງໃດເນາະ? ແມ່ນໄໝໄທບໍ່ນີ້? ຖືກຕ້ອງແລ້ວຄ່ະ. ປາດ ເອື້ອຍນີ້ເຄີຍເຫັນໂຕຕັ້ງແຕ່ນ້ອຍໆ ໃຫຍ່ຂຶ້ນມານີ້ຫຼໍ່ແທ້ລະ. ບໍ່ຫຼໍ່ຊື່ໆເດ້ເອື້ອຍ ຈັ່ງໃດ ເຫຼົາພ້ອມ. ເອື້ອຍທອງພັນ ເປັນຈັ່ງໃດ ເຈົ້າຢູ່ດີສະບາຍຕິເອື້ອຍ? ຫຶ? ຕັ້ງແຕ່ຜົວຕາຍຈາກແລ້ວນະ ເອື້ອຍນີ້ກໍເປັນຊົງເຫງົາໆ ຢາກໄດ້ຜົວໃໝ່ກະຈັກຊິມີຜູ້ໃດມາມັກແມ່ໝ້າຍຄືເອື້ອຍບໍ່ນີ້. ໂອ້ໂຫ ເວົ້າຢູ່ນີ້ສະແດງວ່າເຈົ້ານີ້ຜົວຕາຍຫຼາຍປີ ແລ້ວລູກໄດ້ນຳກັນຈັກຄົນລະເອື້ອຍ? ລູກສາວເອື້ອຍນະມີສອງຄົນ ແຕ່ວ່າພາກັນໄປນອນເບິດແລ້ວລະ. ໄດ້ລູກສອງຄົນ? ລູກສອງຄົນຈ້າ. ລູກສອງນ້ອງຍັງສວຍ. ຈັ່ງແມ່ນປາກຫວານ. ເອື້ອຍທອງພັນ ຊີວິດເຈົ້າກັບຊີວິດຂ້ອຍກໍບໍ່ແຕກຕ່າງກັນດອກເອື້ອຍເອີຍ. ຂ້ອຍບັກໄໝໄທນີ້ປຽບຄືຈອກຢູ່ນ້ຳ ຮາກຍັງບໍ່ເຖິງດິນ ໄຫຼເວີນໄປເວີນມາກໍບໍ່ມີເຟືອຂ້າງ. ຄັນຫາກເຈົ້າບໍ່ລັງກຽດຂ້ອຍນະ ຂ້ອຍໂຊກດີທີ່ສຸດແລ້ວທີ່ມາພໍ້ເຈົ້າ. ຖ້າຫາກວ່າເຈົ້າຢາກໄດ້ຄົນມາກອດຍາມໜາວນະ ຈັ່ງໄໝໄທນະ ພໍຊິເປັນຄູ່ເຈົ້າໄດ້ບໍ່ເອື້ອຍ? ໄໝໄທບໍ່ລັງກຽດເອື້ອຍບໍ? ເອື້ອຍເປັນແມ່ໝ້າຍເດ້. ໂອ້ຍ ແມ່ໝ້າຍແລ້ວນະ ແຮ່ງມີປະສົບການ ບໍ່ໄດ້ສອນຍາກເນາະແມ່ເນາະ. ເອື້ອຍທອງພັນ ເວົ້າກັນຊະສັ້ນໆ ຕົກລົງກັນຊະງ່າຍໆ. ເຈົ້າຊິວ່າຈັ່ງໃດ? ຄັນຜົມໄໝໄທຊິຂໍມາເປັນຄູ່ຊີວິດຂອງເຈົ້ານະ ເຈົ້າຈະລັງກຽດຜົມບໍ່ລະເອື້ອຍ? ຫຶ? ຄັນແມ່ນໄໝໄທນີ້ຕົກລົງປົງໃຈຢູ່ກິນກັບເອື້ອຍນີ້ ທຸກສິ່ງທຸກຢ່າງນີ້ເປັນຂອງເອື້ອຍ. ເອື້ອຍນີ້ສາມາດຍົກໃຫ້ໄໝໄທໄດ້ທຸກສິ່ງເລີຍ ວ່າແຕ່ເຮັດຖືກໃຈເອື້ອຍຊັ້ນເດ. ເວົ້າຢູ່ນີ້ເຈົ້າບໍ່ລັງກຽດຂ້ອຍແມ່ນບໍ່? ບໍ່ລັງກຽດດອກໄໝໄທ. ວ່າແຕ່ຂ້ອຍເຮັດຖືກໃຈເຈົ້າ ເຈົ້າຊິຍົກທຸກສິ່ງທຸກຢ່າງໃຫ້ຂ້ອຍ. ໄໝໄທຢາກໄດ້ອີ່ຫຍັງນີ້ ເອື້ອຍຫາມາໃຫ້ໄດ້ເບິດທຸກສິ່ງທຸກຢ່າງນັ້ນລະ. ທຸກສິ່ງທຸກຢ່າງອະ? ຄັນຈັ່ງຊັ້ນນະ ຕົກລົງ. ຈັ່ງແມ່ນໃຈຮ້ອນເນາະ. ໂອ້ຍ ໄວລຸ້ນນີ້ ທຳມະດາລະໄວລຸ້ນເນາະ ບໍ່ໄດ້ລູກສອງຄືເພິ່ນເນາະ. ເອື້ອຍທອງພັນ ຄັນຈັ່ງຊັ້ນຮັບຮອງວ່າຂ້ອຍເຮັດຖືກໃຈເຈົ້າແນ່ນອນ. ມື້ນີ້ນະ ເຈົ້າໄປຕຽມບ່ອນຫຼັບບ່ອນນອນໄວ້. ຂ້ອຍຕົກລົງ ບໍ່ປະຕິເສດ ບໍ່ຕ້ອງເວົ້າຫຍັງຫຼາຍ ມອງຕາກັນກໍຮູ້ໃຈ. ເອົາຄັກໆເດີເຮົາມື້ນີ້ເດີ. ເອື້ອຍຂໍແນ່ໆແດ່ເດີໄໝໄທ ເອື້ອຍນະເຫງົາໃຈມາດົນແລ້ວ. ແຕ່ວ່າກ່ອນຊິໄປນະ ຂໍຢ່າງໜຶ່ງໄດ້ບໍ່? ຊິຂໍຫຍັງອີກດຽວນີ້? ມັນໜາວແໝ. ຂໍຫຍັງເອື້ອຍ? ດຽວໄປແຕ່ງບ່ອນຫຼັບບ່ອນນອນຖ້າກ່ອນເດີ. ວ່າແຕ່ເຮົາໃຈຮ້ອນ ເຈົ້າຂອງກໍຄືກັນນັ້ນລະແມ່. ເອົາ.